ມາແລ້ວໄດ້ເຮັດວຽກກຳມະກອນ ເພາະຄວາມຮູ້ເພິ່ນບໍ່ມີ, ພາສາກໍບໍ່ເປັນ, ລູກລັດຖະມົນຕີໃດ ພາສາກໍບໍ່ເປັນ. ກັບເມືອພີ່ນ້ອງ, ປະຜົວກັບເມືອ. ຍອມກັບເມືອ ເພາະວ່າມານີ້ມັນເຮັດວຽກ. ອັນນີ້ແຫຼະຄວາມຈິງພີ່ນ້ອງ. ຜົວໄດ້ເຮັດວຽກດີ ແຕ່ເມຍບໍ່ໄດ້ເຮັດວຽກດີ. ນີ້ ອັນນີ້ເປັນຄວາມຈິງ. ດັ່ງນັ້ນ ພີ່ນ້ອງຕ້ອງເຂົ້າໃຈວ່າ ພວກມັນເຄີຍກອບໂກຍໂກງກິນ, ພວກມັນເຄີຍຕັ້ງແຕ່ຂົ່ມເຫງກິນ. ມັນມາຢູ່ຕ່າງປະເທດ ມັນກໍຢູ່ບໍ່ໄດ້ພວກນີ້. ດັ່ງນັ້ນພີ່ນ້ອງ, ໃນເມື່ອຄົນລາວເຮົາຮູ້ຈັກຄວາມຈິງແລ້ວ, ລໍໂອກາດ, ຜະນຶກກຳລັງ, ເອົາຄວາມຈິງອອກມາເວົ້າ, ຄົ້ນຄວ້າຫາອະດີດ ແລະ ປັດຈຸບັນ, ເປັນນ້ຳໜຶ່ງໃຈດຽວກັນເດີ້. ຂໍໃຫ້ລູກຫຼານຊ່ອຍລຸງສຸນທະລາແດ່. ມື້ນີ້ຂ້າພະເຈົ້າໂຈ້ກ່ອນ ເພາະຄັນຄໍຫຼາຍເນາະ. ມື້ອື່ນຈັ່ງຊິຄ່ອຍໆເວົ້າໄປເນາະ. ຢູໂຣບລົງດາບແລ້ວ, ຕັ້ງສານພິເສດຂຶ້ນມາຈັດການປູຕິນ. ຝຣັ່ງເສດ, ອັງກິດ, ເຢຍລະມັນ, ໂປແລນ, ຢູເຄຣນ ເຫັນດີ, ພວກຢູໂຣບທັງໝົດນັ້ນແຫຼະ ພາກັນເຫັນດີ. ບໍ່ໄດ້ຕັ້ງແຕ່ບັກປິໂກ້ກັບບັກອອກບ້ານນັ້ນແຫຼະ. ບັກນັ້ນມັນຢາກເປັນຫຍັງກໍມັນເປັນຊະ ສອງຄົນນັ້ນນະ, ບັກໂຣແບັດ ຟິໂກ້ກັບບັກອອກບານເທົ່ານັ້ນ. ນອກຈາກຫັ້ນເຂົາພ້ອມຢູເຄຣນເບິດ. ອາເມລິກາຈຳເປັນຕ້ອງຊ່ອຍຢູເຄຣນເນາະ. ເອົາ ຂອບອົກຂອບໃຈຫຼາຍໆ. ມື້ນີ້ໄປຕໍ່ບໍ່ໄດ້ ເພາະເວົ້າແຮງ ຄໍແຫບເນາະ. ມີເລື່ອງສຳຄັນທີ່ຈະມາເວົ້າຫຼາຍຢູ່. ແຕ່ວ່າແນວໃດກໍຕາມ ພວກມັນຫຼົງທາງ, ມື້ໜຶ່ງມັນເຈັບໂຕເອງ ມັນຈະກັບມາເນາະ. ຂ້ອຍເຮັດງານຢູ່ອົດສະຕຣາເລຍ ຢືນຊົ່ວໂມງໄດ໋ອ້າຍ. ແມ່ນ, ທຸກຄົນກໍເຮັດວຽກຫັ້ນແຫຼະ, ເຮັດວຽກກິນດ້ວຍຄວາມຊື່ສັດ. ເຮົາບໍ່ໄດ້ລັກໄດ້ໂລບຜູ້ໃດ. ເປັນຄວາມພາກພູມໃຈ ຄືຂ້າພະເຈົ້ານີ້ບຳນານແລ້ວພາກພູມໃຈຈິງວົງ. ເຮັດວຽກ ກຳມະກອນກໍຕາມ, ພະນັກງານກໍຢ່າ, ແມ່ນພູມໃຈເດີ້. ໄດ້ກິນເງິນບຳນານຕອນເຖົ້າທຸກຄົນ. ເຈົ້າ, ຂອບໃຈຫຼາຍໆທຸກຄົນເນາະ. ຂໍພັກຜ່ອນກ່ອນມື້ນີ້ ເພາະວ່າເວົ້າໄປແລ້ວມັນຄັນຄໍຂຶ້ນມາຫຼາຍເນາະ. ມັນຈະດີແລ້ວແຫຼະ, ອີກ 2 ວັນກໍຫາຍແປັດແລ້ວແຫຼະເນາະ. ເອົາ ຂອບໃຈຫຼາຍໆເນາະ. ລາຕີສະຫວັດ, good night, bonne nuit, ບາຍບາຍ. ຫຼານພ້ອມສະເໝີ ຂ້າຍາລຸງສູ້ຄັບ. ຂໍທຸກຄົນຈົ່ງມີແຕ່ຄວາມສຸກຄວາມຈະເລີນນະ, ຢູ່ດີມີແຮງ, ທັງຄົນລາວຄົນໄທຊ່ວຍກັນດ້ວຍ ເພື່ອປະຊາທິປະໄຕ ແລະ ເຮົາຈະໄດ້ຢູ່ຮ່ວມກັນແບບສັນຕິ ແບບມີຄວາມສຸກນະ, ແບບຢູໂຣບ ແບບເຂົາຢູ່ກັນນັ້ນແຫຼະ. ຂອບໃຈຫຼາຍໆ ສົມລິດເນາະ, ບາຍບາຍທຸກຄົນ. ຂອບໃຈຫຼາຍໆເນາະ. Thank you.